ກາດກໍເລີ່ມໜາວເລີ່ມເຢັນແລ້ວນະ ໝອກກໍລົງ ພີ່ນ້ອງ. ບັນຍາກາດບ້ານສວນເຮົາ ພີ່ນ້ອງເອີຍ. ດຽວຊິຫາຫົດຖົ່ວ ພີ່ນ້ອງ. ໂອ້ ເປັນໜ່ວຍຫຼາຍເດ ພີ່ນ້ອງເອີຍ. ເພາະວ່າປູກຖົ່ວໜ້າໜາວນີ້ງາມ ພີ່ນ້ອງ, ອາກາດມັນເຢັນດີເນາະ. ມັນບໍ່ຄ່ອຍເປັນເພ້ຍໜ້າໜາວນີ້ ພີ່ນ້ອງ, ເພ້ຍບໍ່ຄ່ອຍຂຶ້ນເນາະ. ນີ້ ພີ່ນ້ອງເອີຍ. ໂອ້ຍ ເປັນຝັກຫຼາຍຂະໜາດ ເປັນໜ່ວຍຫຼາຍ ອອກເປັນໜ່ວຍ ເປັນໝາກ ເປັນຜົນຫຼາຍແລ້ວ ພີ່ນ້ອງເອີຍ. ນີ້ກໍໝາກພິກເກັບໄປມື້ວານນີ້ ໝາກພິກກໍເປັນຫຼາຍຢູ່ ພໍໄດ້ກິນຢູ່ ພີ່ນ້ອງເອີຍ. ສະບາຍດີ ສະບາຍດີເນາະ, ສະຫວັດດີພໍ່ແມ່ພີ່ນ້ອງເບິດສູ່ຜູ້ສູ່ຄົນ ພີ່ນ້ອງ. ຍິນດີຕ້ອນຮັບເຂົ້າສູ່ຊ່ອງບ່າວໄພຄົນໄກບ້ານຄືເກົ່າເດີ ພີ່ນ້ອງ. ກັບບັນຍາກາດຍາມເຊົ້າໆຢູ່ບ້ານສວນ ພີ່ນ້ອງ, ແດດກຳລັງອອກເນາະ, ອາກາດກະເລີ່ມໜາວແລ້ວ ພີ່ນ້ອງ, ລົມວີໆແລ້ວ ພີ່ນ້ອງ. ເລີ່ມເຂົ້າສູ່ໜ້າໜາວແລ້ວ ໝອກກໍລົງຂະໜາດ ພີ່ນ້ອງເອີຍ. ຫຼັງຈາກຫ່າງຫາຍໄປຫຼາຍມື້ເນາະ ພີ່ນ້ອງ, ຊ່ວງນີ້ກໍເປັນວຸ່ນໆ ພີ່ນ້ອງ, ຍາກຫຼາຍຢ່າງເນາະ. ຫຼັງຈາກພາເມຍໄປຄອດລູກເນາະ ຢູ່ໂຮງບານເນາະ, ກຳລັງໄດ້ອອກມາມື້ວານນີ້ ພີ່ນ້ອງເອີຍ. ໄປນອນຢູ່ໂຮງບານ 3-4 ຄືນເນາະ ພີ່ນ້ອງ, ກຳລັງໄດ້ອອກມາມື້ວານນີ້ ປະມານ 9 ໂມງ 10 ໂມງນີ້ແຫຼະ ພີ່ນ້ອງເອີຍ. ກໍເປັນວຸ່ນໆຢູ່ ພີ່ນ້ອງ ຊ່ວງນີ້ ອົດຢູ່ອົດນອນ ພີ່ນ້ອງ, ວ່າໄປພາເມຍໄປຄອດລູກເນາະ, ເມຍໄປເກີດລູກຢູ່ໂຮງບານ. ມື້ນີ້ກໍບໍ່ມີຫຍັງເນາະ ພີ່ນ້ອງ, ຊິມາອັບເດດສວນໃຫ້ເບິ່ງໃຫ້ຊົມເນາະ. ບໍ່ໄດ້ຖ່າຍດົນແລ້ວ ພີ່ນ້ອງເອີຍ, ຈັ່ງໃດກໍຝາກເປັນກຳລັງໃຈໃຫ້ແດ່ເດີ ພີ່ນ້ອງ. ຝາກກົດໄລກົດແຊເນາະ, ຄອມເມັນເຂົ້າມາທັກທາຍກັນໄດ້ ພີ່ນ້ອງເອີຍ. ໂອເຄ ພີ່ນ້ອງ ໄປເບິ່ງໄປຊົມນຳກັນເລີຍ ພີ່ນ້ອງ. ບັນຍາກາດຍາມເຊົ້າໆ ພີ່ນ້ອງ, ອາກາດກໍເລີ່ມໜາວແລ້ວເດີ ພີ່ນ້ອງ. ອາກາດກໍເລີ່ມໜາວເລີ່ມເຢັນແລ້ວນະ, ໝອກກໍລົງ ພີ່ນ້ອງ. ບັນຍາກາດບ້ານສວນເຮົາ ພີ່ນ້ອງເອີຍ. ດຽວຊິຫາຫົດຖົ່ວ ພີ່ນ້ອງ, ຫົດຖົ່ວກ່ອນ ພີ່ນ້ອງເອີຍ. ໝາກຖົ່ວກໍເລີ່ມເປັນຝັກເປັນໜ່ວຍແລ້ວ ພີ່ນ້ອງ. ນີ້ ພີ່ນ້ອງ ເຫັນບໍ່? ເລີ່ມເປັນຝັກເປັນໜ່ວຍຫຼາຍແລ້ວ ພີ່ນ້ອງເອີຍ. ຖົ່ວກໍດີ ອີກປະມານທິດໜຶ່ງກໍຄືຊິໄດ້ເກັບເນາະ ພີ່ນ້ອງ. ເລີ່ມເປັນຫຼາຍແລ້ວ ພີ່ນ້ອງເອີຍ, ຖົ່ວກໍດີ ຖົ່ວຝັກຍາວເຮົາ. ນີ້ເດ້ ພີ່ນ້ອງ, ທາງນີ້ຜັກໃຫຍ່ແລ້ວເດ້ນີ້. ຊິຫົດໝາກຖົ່ວກ່ອນ ພີ່ນ້ອງເອີຍ, ກໍມັນເບິດຝົນແລ້ວຊ່ວງນີ້ ພີ່ນ້ອງ, ເບິດຝົນເບິດອັນນີ້ແຫຼະ, ມີແຕ່ອາກາດໜາວແລ້ວບັດນີ້, ເຂົ້າສູ່ໜ້າໜາວແລ້ວ. ອັນນີ້ ພີ່ນ້ອງ ນີ້ຊິພີ້ອີກເນາະ. ໂອ້ ເປັນໜ່ວຍຫຼາຍເດ ພີ່ນ້ອງເອີຍ. ເພາະວ່າປູກຖົ່ວໜ້າໜາວນີ້ງາມ ພີ່ນ້ອງ, ອາກາດມັນເຢັນດີເນາະ, ມັນບໍ່ຄ່ອຍເປັນເພ້ຍໜ້າໜາວນີ້ ພີ່ນ້ອງ, ເພ້ຍບໍ່ຄ່ອຍຂຶ້ນເນາະ. ນີ້ ພີ່ນ້ອງເອີຍ. ໂອ້ຍ ເປັນຝັກຫຼາຍຂະໜາດ ເປັນໜ່ວຍຫຼາຍ ອອກເປັນໜ່ວຍ ເປັນໝາກ ເປັນຜົນຫຼາຍແລ້ວ ພີ່ນ້ອງເອີຍ. ນີ້ກໍໝາກພິກເກັບໄປມື້ວານນີ້ ໝາກພິກກໍເປັນຫຼາຍຢູ່ ພໍໄດ້ກິນຢູ່ ພີ່ນ້ອງເອີຍ. ບັນຍາກາດ ຕອນນີ້ກໍຫົດໝາກຖົ່ວແລ້ວແລ້ວເນາະພີ່ນ້ອງ ຫົດຖົ່ວຫົດພິກແລ້ວ ຊິໄປຫາເກືອຫ່ານກ່ອນພີ່ນ້ອງເອີຍ. ເກືອຫ່ານແລ້ວກໍໄປຫາໜຶ້ງເຂົ້າກ່ອນພີ່ນ້ອງ ເພາະວ່າເມຍຍັງເຮັດຫຍັງບໍ່ໄດ້ເນາະ ເມຍຍັງເຮັດຫຍັງບໍ່ໄດ້ ເມຍຍັງນີ້ຍ່າງຫຼາຍກໍບໍ່ໄດ້ ເພາະວ່າເພິ່ນຄອດຍັງບໍ່ທັນໄດ້ຫຼາຍມື້ເນາະພີ່ນ້ອງ ເພິ່ນຄອດລູກຍັງບໍ່ໄດ້ຫຼາຍມື້ຢູ່ ຕ້ອງໄດ້ 4 ມື້ 4 ມື້ 5 ມື້ເນາະ. ຫົດແລ້ວເດີພີ່ນ້ອງເອີຍ ຖົ່ວກໍດີ ໂອ້ ຄືຊິໄດ້ເກັບຫຼາຍຂະໜາດພີ່ນ້ອງ ດຽວມັນໃຫຍ່ນີ້ໄດ້ເກັບຫຼາຍຂະໜາດເດ້ນີ້ ພີ່ນ້ອງເອີຍ. ບັນຍາກາດບ້ານສວນ ຫາໜຶ້ງເຂົ້າໜຶ້ງນ້ຳ ກິນເຂົ້າກິນນ້ຳ ແລ້ວກໍຊິລົງຫາເຮັດວຽກເຮັດງານພີ່ນ້ອງເອີຍ ຫາເຮັດວຽກກ່ອນ. ຕາເວັນກຳລັງຂຶ້ນພີ່ນ້ອງ ຕາເວັນພວມຂຶ້ນ ກ້ວຍນີ້ກໍເລີ່ມໃຫຍ່ເບິດສູ່ເຄືອແລ້ວພີ່ນ້ອງເອີຍ ນີ້ເນາະ ເລີ່ມໃຫຍ່ແລ້ວ ກ້ວຍກໍດີ ມີແຕ່ເຄືອໃຫຍ່ໆມັນ. ດຽວຊິພາຍ່າງເບິ່ງລອບໆສວນເນາະພີ່ນ້ອງ ແລ້ວກໍຊິໄປຫາເກືອຫ່ານພີ່ນ້ອງເອີຍ. ກ້ວຍກໍດີ ເລີ່ມໃຫຍ່ແລ້ວ ບັນຍາກາດພີ່ນ້ອງ ບ້ານສວນເນາະ ຊ່ວງນີ້ອາກາດກໍຄ່ອນຂ້າງເຢັນດີເນາະ ເພາະມັນຊິເຂົ້າສູ່ໜ້າໜາວແລ້ວພີ່ນ້ອງ. ໂອ້ ລືມຫົດຖົ່ວໂຕນີ້ພີ່ນ້ອງເອີຍ ລືມຫົດຖົ່ວທາງນີ້ ຢ່າ ຕອນແລງຊະ ຈັ່ງຊິຫົດມັນ. ເນາະ ເຄືອໃຫຍ່ດຽວນີ້ກໍດີ ເຄືອບັກໃຫຍ່ມັນ ໜ່ວຍໃຫຍ່ແລ້ວ. ນີ້ແຫຼະ ຊຸມສາມເຄືອສີ່ເຄືອນີ້ແຫຼະ ຊິໄດ້ຕັດກ່ອນພີ່ນ້ອງ. ນີ້ ໂຕນີ້ກໍໃຫຍ່ຕຶງຢູ່ ອີກ 2 ອາທິດເນາະ. ກາດພີ່ນ້ອງເອີຍ ໄດ້ກໍຝາກເປັນກຳລັງໃຈໃຫ້ແດ່ເດີພີ່ນ້ອງ ຝາກເປັນກຳລັງໃຈໃຫ້ຄືເກົ່າພີ່ນ້ອງເອີຍ. ເດ້ ສວຍ ແຕ່ເຄືອໃຫຍ່ໆພີ່ນ້ອງເອີຍ. ນີ້ ໂຕນີ້ກໍເຄືອໃຫຍ່ເຄືອດີ. ເຮັດອີກ ເຄືອບັກໃຫຍ່ມັນ ກໍຊິປະມານນີ້ເນາະພີ່ນ້ອງ. ຢູ່ສວນກໍດີ ປະມານນີ້ແຫຼະພີ່ນ້ອງເອີຍ. ໂອເຄພີ່ນ້ອງ ເຮົາກໍຊິໄດ້ຈົບຄລິບໄວ້ພຽງສ່ຳນີ້ກ່ອນເດີພີ່ນ້ອງ. ແລ້ວກໍຢ່າລືມຝາກກົດໄລກົດແຊພີ່ນ້ອງເອີຍ ກົດຕິດຕາມເນາະ ຝາກຄອມເມັນເຂົ້າມາທັກທາຍກັນໄດ້ພີ່ນ້ອງ. ຄລິບໜ້າພໍ້ກັນໃໝ່ພີ່ນ້ອງເອີຍ.